ሰላመትና ትብጽሐኩም፣ እት ረዩም ወቅሩብ እንዴ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ ትሌኮ አክባር እቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ርኢስ ኢሳያስ ምስል ርኢስ መጅልስ ስያዲ ሶዳን ሀድጋ። ኤረትርዪን ስካን ሆለንዳ ወኬንያ አምዕል ሹሀዳእ ዘከረው። እት ፎሮ ባጽዕ ወዐዲ ቀይሕ ሰዳይት ሕጉዛም ገአት። ሐማይም ኮሮና ቫይረስ እት ዐለም ሐድ 9.6 ሚልዮን በጽሐ። አሜሪካ ወፖሎንዳ እትፋቅየት ዐስከርየት እግል ልፈርማ ቱ። አሜሪካ እት ብድዓት እትሓድ ኤሮፓ ወሱክ ጀማርክ እግል ትቀርር ቱ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ ምስል ርኢስ መጅልስ ስያዲ ሱዳን ጀነራል ዐብዱልፈታሕ አልቡርሃን ዮም እት ከርቱም እንዴ አመሕበረ፣ ሐቆለ ዲብ ሱዳን ወመንጠቀትና ለመጽአ ተቅዪር ዲብ ዕላቀት ክልኤ ለጀሀት ለትርኤት ዐቦት ወመዓወነት መንጠቀት ለቀይም ህድግ ወደው። ክልኢቶም ለሜርሐት ዲበ ህድግናዮም ሸራከት ሕበር ወመዓወነት መንጠቀት እግል ትደቀብ እብ ክልኤ ለደውለት ፋግር ለሀላ በራምጃት ወጥሙሕ እበ ተአደምዕ ገበይ እት ፍዕል እግል ልውዓል ጅህድ ሕበር እግል ሊደው አተፈቀው። ርኢስ ኢሳያስ ጀነራል ዐብዱልፈታሕ አልቡርሃን እበ ወደያ እግሉ ዐዙመት ቱ፣ ናይ ሰለስ አምዕል ዝያረት ሸቅል እግል ሊዴ ዮም ምን ገጽ ፈጅር አስክ ለዐድ ለሳፈረ። ርኢስ ኢሳያስ እድንያይ መከረይ ጥያራት ከርቱም እተ አታ ዲብ አኢነት፣ ርኢስ መጅልስ ቅያዲ ዐብዱልፈታሕ አልቡርሃን እብ አሴራር ሕሽመት ከበተዩ። ወዚር ኻርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ምስል ርኢስ ኢሳያስ አፈወርቂ ሱፉራም ህለው። ዲብ ሆለንዳ ወኬንያ ለነብሮ ኤረትርዪን 20 ጁን አምዕል ሹሀዳእ ኤረትርያ እብ ሐበን ዛይደት ዘከረው። እተ እት ሆላንድ ዲብ 12 አካን ለገብአ በራምጃት አብርሆት ሸምዕ፣ ሄራር ወፊቃድ ሕበር ለሻረከው እቱ መዋጥኒን፣ እማነት ሹሀዳእ እብ ፍዕል እግል ለአትመሞ መዳለያም አከደው። እተ መናሰበት ህዬ ዲብ አምስተርዳም 3912 ዩሮ፣ ዲብ ኤዳም 304 ዩሮ፣ ዲብ ሃርለም 427 ዩሮ፣ ዲብ አምስቴፈን 1427 ዩሮ፣ ዲብ አመርስፎርት 550 ዩሮ፣ ዲብ ላይደን 910 ዩሮ፣ ዲብ ሮተርዳም 6130 ዩሮ፣ ዲብ ዝዋለን ወድዋረሄ 1275 ዩሮ፣ እብ ዓመት 14971 ዩሮ እግል ረዘቆት ሰንዱቅ እማነት ሹሀዳእ ትበረዐው። እምበል እሊ፣ ሕሱራም መዋጥኒን መስኡልየት 12 ዓይለት ሹሀዳእ እግል መደት ክልኤ ሰነት ክም ረፍዐው፣ ምን ቁንሱልየት ኤረትርያ ዲብ ሆለንዳ ለበጽሐተነ ሐብሬ አትአመረት። ኤረትርዪን ስካን ኬንያ እብ ዓኢላት ወማሕበራይ እትሳል ዲበ ወደዋ ፊቃዶ ሸምዕ እንዴ አብርሀው፣ ህያብ ሹሀዳእና ላተ ሕርየት እብ ዐማር እግል ልደርዖ መዳላዮም አከደው። እት ፈሮ፣ ባጽዕ ወዐዲ ቀይሕ እግል ዳፍዖት ገሽለት ኮሮና ቫይረስ ለፈግረ መምርሕ እንዴ ሐሸመው፣ ዲብ አብያቶም እግል ለትገሰው ሕጉዛም ሰዳይት መዋድ ወምሕከ ክራይ ወደው። እብ አሳስ እሊ፣ ማሕበር ምሕርበት ምስኩናም ሐርብ ኤረትርያ፣ ፈርዕ አቅሊም ቅብለት በሐር ቀያሕ፣ ዲብ ሙዴርየት ፈሮ እግል ለህለው 12 አንፋሩ፣ እግል ክል ምኖም ከሰዳይት ማል ወመዋድ ወደ ዲብ ሀላ፣ ስሞም እግል ትትረሸሕ ለይሐዘው ትጃር ሽብህ መዲነት ፎሮ ሄኒ፣ እግል ግዱዓም ሰዳይት ሓጃት እስትህላክ ክም ወደው ወኪል ኤሪና ሐበረ። እብ ጀህት ብዕደት፣ ዲብ አስመረ ለህለየ ዓኢላት መርሑም ሐጂ መሐመድ ዐብደልረሒም ኢማን ወዓኢለት መርሑም ሐጂ ነጋሽ በሺር፣ ዲብ መዲነት ባጽዕ ዲብ በህለ አብያተን እግል ለህለያ ስስ ዓኢለት ናይ ሰለስ ወርሕ፣ ዲብ መዲነት ባጽዕ አሰይድ ዑቅባዝገ ገብረሂወት ህዬ እግል ሰለስ መአሰሰት ለአጀረው ናይ ክልኤ ወርሕ ክራይ ሳምሐዎም። ሕድ እበ ሸብህ ዌርሰት መርሑም ሻምበል ጋይም ምስጉን፣ እግል ክል ምኖም ከ ዲብ ዐዲ ቀይሕ አብያቶም እጁራም ለህለው ናይ ክልኤ ወርሕ ክራይ ሳምሐዎም። እት መዲነት ባጽዕ ዲብ በህለ መርከዝ ረዓዮት እማት ወጀኒት ክዳማት ቀደም ወሊድ፣ ምስል ለሐልፈው ስስ ወርሕ ናይ ሰነት 2019 ዲብ ልትርኤ፣ እብ ሐድ 18 ምእታይት ክም ዐበ መስኡለት ለመርከዝ ነርስ ሰናይት ሕሩይ ሐበረት። ለመርከዝ ዲብ ዐመሲ አጀኒት ወዲብ ዕምር ውላድ ለህለያ አንሳት እንዴ ረከዛ ክም ከድም እንዴ ሸርሐት ነርስ ሰናይት፣ እሊ ምስለ እብ ትሉሉይ ገብእ አትፋዝዖት ዲብ አንቀሶት ሞት እማት ወአጀኒት ለትትሐመድ ፍገሪት ትትረከብ ምኑ ክም ህሌትመ አፍሀመት። እብ ነቃስ ነዳፈት እግል ልምጸእ ለቀድር እግል ልትከራዕ ጅህድ ትሩድ ክም ገብእ፣ እብ ፈድሉ ህዬ መትነፈዖት ምስትረሓት እብ ፋይሕ ክም አታ እንዴ ሐበረት፣ እግል ዳፈዖት ሕማም ጥጋዕመ እግል ክል ዐምሳት ናሙስያት ክምሰል ልትሀየብ አከደት። መርከዝ ረዓዮት እማት ወጀኒት አማተሬ፣ ከደማት ቀደም ግራ ወሊድ፣ ኦልትራሳውንድ፣ ከደማት ዓፍየት ወዐመልያት፣ ሳረዮት ምን 5 ሰነት ወተሐት ለዐማሮም ጀኒት፣ ጎማት ወሐብሬ እብ ምራድ ወፍድኢት ዲብ ዕምር ውላድ ለህለያ ለህይብ። ለመርከዝ እግል ስካን እምቤሬሚ፣ እምኩሉ፣ ሕጥምሎ፣ ዶገሊ፣ ሕርጊጎ ወቂሮ ወመንገልዓሎ፣ ጢዖ ወፈሮ እግል ለመጽአ ዐመሲ ወእማት ክድመት ክምሰል ለህይብ ወሳይቁ ለሐብር። ተበረዓት ሸዐብ እግል ረዘቆት መዳፈዐት ኮቪድ 19 ዲብ ዐድ ወካርጅ ለአተላለ ሀላ፣ እሊ ለከሲስ ተቅሪር ሀለ እግልነ፣ ተፋሲሉ ሄነ ምን ዐሻ ዑስማን። ተበረዓት ሸዐብ እግል ረዘቆት ሰንዱቅ መዳፈዐት ኮቪድ 19 ዲብ ዐድ ወካርጅ ለአተላለ ሀላ። እብ አሳስ አምዕላይ ተቅሪር ውዛረት ዓፍየት ሸቃለ ዐንበርበብ ሼር ካምፓኒ 354,757 ናቅፋ፣ ሸቃለ መአሰሰት ሐጺን ኦሮታ 17,758 ናቅፋ፣ መሕበር ሸቃለ እዳረት ምዴርየት ሰንዓፌ 9,078 ናቅፋ፣ ሸቃለ ሰፋለት ጀርመን 16,000 ናቅፋ፣ ቤለ ሮባ መዲነት ከረን 3,186 ናቅፋ፣ ሰብ ደካኪን መዲነት ከረን ደዋይሕ ባሕስስ 1,786 ናቅፋ፣ መሕበር ተዓውን ሰብሐ ምዴርየት ሰንዓፌ 3,000 ናቅፋ ትበረዐው። ሕድ እበ ሸብህ እዳረት ደዋይሕ ዐድ አረይ 10,000 ናቅፋ፣ እዳረት ደዋይሕ ሸበቅ 10,000 ናቅፋ፣ እዳረት ደዋይሕ በጎ 12,000 ናቅፋ፣ እዳረት ደዋይሕ ኢዳምር 2,500 ናቅፋ፣ እዳረት ደዋይሕ ግላስ 5,000 ናቅፋ፣ እዳረት ደዋይሕ ፋና 5,360 ናቅፋ፣ እዳረት ደዋይሕ ዐድ ዕመር 10,000 ናቅፋ፣ እዳረት ደዋይሕ ሰላዕ ዳዕሮ፣ ዐዲ ጎምበሎ፣ ዐዶም ዘማት 3,000 ናቅፋ ዲብ ሕሳብ ባንከት ወጠንየት አተው። እምበል እሊ፣ ጣሑነት ዐንደ ማርያም ቀሽ ወልዳይ ሕምብርቲ 5,000 ናቅፋ፣ መሕበር ስላሴ ምን ኢትዮጵያ ለአቅበለው ኤሪትርይን ስካን ጸጸራት 2,000 ናቅፋ። እምበል እሊ፣ ጣሑነት ዐንደ ማርያም ቀሽ ወልዳይ ሕምብርቲ 5,000 ናቅፋ፣ መሕበር ስላሴ ምን ኢትዮጵያ ለአቅበለው ኤሪትርይን ስካን ጸጸራት 2,000 ናቅፋ፣ መጥዐም ዘርእ ሀይሌ ሐረስታይ ሰረጀቃ 1,000 ናቅፋ፣ መአሰሰት ሐሊብ ወፍገሪቱ ገነት ዘርኡ 1,000 ናቅፋ፣ መሕበር መድሀነ አለም ሽመ ንጉስ ለዓል ስካን አስመራ 1,000 ናቅፋ፣ መሕበር ቅዱስ ምክኤል ነዊሕ ዝባን ወድዋራ ስካን አስመራ 2,000 ናቅፋ፣ መሕበር ተዓውን ቅድስት ማርያም ደቂ አብርሃም ገመሮ ስካን አስመራ 2,000 ናቅፋ፣ መሕበር ቅድስት ማርያም ደፈሬ ስካን አስመራ 3,000 ናቅፋ፣ መሕበር ቅዱስ ምክኤል ዐዲ ክንዝናብ ስካን አስመራ 2,000 ናቅፋ፣ መሕበር በዕለ ማርያም ዐዲ ባሮ ስካን አስመራ 2,000 ናቅፋ፣ መአሰሰት ዝበሸጣ ጸሃይነሽ ገብረመስቀል 2,000 ናቅፋ፣ መቅሕየት አበሻውል 3,000 ናቅፋ፣ ፊዮሪ ካፌ 3,000 ናቅፋ፣ መጥዐም ብስራት 1,000 ናቅፋ፣ መአሰሰት ዝቤ እስእኖታት ለታይ መስፍን 1,000 ናቅፋ፣ መአሰሰት ዝበሻጣ ሐዳስ ብርሃኔ 1,000 ናቅፋ፣ መሕበር አቡነ ሊባኖስ እምባ ብድሓን ስካን አስመራ 1,000 ናቅፋ፣ መሕበር ተዓውን ቅዱስ ምክኤል ማይመነ ስካን አስመራ 2,000 ናቅፋ፣ መሕበር በዕለ ማርያም እግሪ መኸል ስካን አስመራ ህዬ 3,000 ናቅፋ ትበረዐው። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ እቡ እግል ንምጽአኩም ቱ። እብ ደረጀት ዐለም እብ ኮሮና ቫይረስ ለሐመው ሐድ 9.6 ሚልዮን ለሞተው ህዬ ሐድ 486,000 ክም በጽሐው ወዲብ ብዝሓት ድወል አክፍፎት መነዕ ምን ለአነብት ቅያስ ለሐመው እብ ገያደት ክምሰል ወስክ ሀላ ትሸርሐ። ዲብ አሜሪካ ብዝሔ ለለሐመው ሐድ ነቅጠት 5 ሚልዮን ለሞተው ህዬ ዝያድ 124,000፣ ዲብ ብራዚል ለሐመው ሐድ 1.2 ሚልዮን ለሞተው ህዬ ሐድ 54,000፣ ዲብ ሩስያ ህዬ ብዝሔ ለሐመው ሐድ 614,000 ለሞተው ህዬ ዝያድ 1,000 ባጽሓም ህለው። እት አሜሪካ ቅያስ ሐማይም ሐዳይስ ዲብ ስስ ለውላየት ምነ ቀደም ክልኤ ወርሕ ለዐለት ክም ዜዳ ተቃሪር ዓፍየት ለሐብር። ሕድ እበ ሸብህ ዲብ ድወል ከሊጅ ዐረብ እብ ዓመት ብዝሔ ለእበ ሕማም ለጸበጠው ዲብ ዝያድ 400,000 ውቁል ክም ሀላ ምንማ ልትሸረሕ፣ ድወል ለመንጠቀት ላኪን ሱዱፍ ለሀለ መሻክል እቅትሳድ እግል ልሳርያ አክፈፎት መኔዕ ለአተላልያ ክምሰል ሀለያ ልትሐበር። እብ ጀህት ብዕደት ዲብ አውስትራልያ ዲብ ሐልፈ 24 ሰዓት ለትወቀለ ቅያስ ሐማይም ሐዳይስ ሰበት ሰጀላ፣ ሕኩመት ለናይ ሐረከት መንዕ እግል ተአደቅብ ዲብ መዲነት ሜልበርን አንፋር ዴሻ ክምሰል አትፈረረት ተሐበረ። አሜሪካ ወፖለንዳ እትፋቅየት ዐስከርየት ሐዳስ እግል ልፈርማ ክምሰልተን ሐበረያ። ተፋሲል ናይላ እግል ትትፈረም ለትቀድር እትፋቅየት ምንመ ኢተሐበረ፣ አሜሪካ ዲብ ፖላንድ ዴሽ እግል ትወስክ ለለቀድር ንቃጥ ክም ብእቱ ልትሐበር። ዝያድ 9000 ምና ዲብ ጀርመን ሻፍፍ ለህለ ዴሽ እግል ተአፍግር ክምቱ ለሸርሐት አሜሪካ፣ ዲብ ፖላንድ እግል ትንድኡ ክምሰል ትቀድር ልትሐበር ጸንሐ። ፖላንድ ለፍክረት ክምሰል ትከበተታ ተቃሪር ዲብ ለሐብር፣ ዲብ ፍዕል እግል ትውዓል ለሀለ በክት ዐቢ ክምሰልቱመ ልትአመር። ርኢስ አሜሪካ ዶናልድ ትራምፕ ለስታት እግል ሩስያ ልእከት ዋድሐት እግል ለሓልፍ ክምሰል ቀድር ለሐብር። ሩስያ ዲብ አርደን መዐሳክር አሜሪካ እግል ልግባእ ዲባ ሰመሐ ድወል ምፍጋር ጸሓይ ኤውሮጳ ምስዳር እግል ትንሳእ ክምሰል ትቀድር ተሐዝር ክምሰል ጸንሐት ልትአመር። አሜሪካ ዲብ ፖላንድ ዝያድ 4000 ዴሽ ካስአት ክምሰል ህሌት ተቃሪር ለአፍህም። እብ ብዕድ እንክር፣ እዳረት ርኢስ ዶናልድ ትራምፕ ዲብ ዝያድ 3 ቢልዮን ለዐውላ ብድዓት እትሓድ ኤውሮጳ ወሱክ ጀማርክ ክምሰል ትቀርር ሐበረት። ለምስዳር እትሓድ ኤውሮጳ እግል ሸሪከት ኤርባስ እባ ትወድያ ለህሌት ናይ ዶሉ ሰዳይት ክምሰልቱ ሀይአት ትጃረት አሜሪካ ሐበረው። አሜሪካ ቀደም እሊ እብሊ ለመስል መሰምስ ዲብ ዝያድ 7.5 ቢልዮን ዶላር ለዐውላ ብድዓት እትሓድ ኤውሮጳ ወሱክ ጀማርክ ክምሰል ትወዴ ሕብርት ክም ዐለት ዲብ ልትአመር፣ ዲበ መጽእ ወርሕ ኦክቶበር ዲብ ፍዕል ክምሰል ልውዕልመ ሻርሐት ህሌት። እትሓድ ኤውሮጳ ዲብ ተረብ ብድዓት አሜሪካ እለ ለትመስል ምስዳር ክም ነስእ ሸርሕ ሰበት ሀላ፣ ኢመፋህማት ትጃረት ክልኤ ለጀሀት እግል ኢትትኬለም ፈርሀት ክም ህሌት ልሸራሕ። አሜሪካ ምስል ቻይናመ ዲብ ክእነ ለመስል መሻክል ትጃረት አትየት ክምሰል ህሌት ልትአመር። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።